ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? କରୁଛନ୍ତି ଭଲରେ। ଫେର୍ ଗୋଟେ ଫ୍ରେଶ୍ ବ୍ଲଗ୍କୁ ସ୍ୱାଗତ କରୁଛି। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିବେ, ଭିଡ଼ିଓ ଭଲ ଲାଗେ ଲାଇକ୍ ଗୋଟେ କରିବେ। ତ ଆଜି ଦେଖ, ମେଘା ପ୍ରୋଜେକ୍ଟକୁ ବୁଲି ଆସିଛେ, ବେଲେ ରିଲ୍ସ ଭିଡ଼ିଓ ବନେଇବା ଲାଗି ଆସିଥିଲି। ତ ଟିକେ ବୁଲି ବୁଲାକି ପଳେଇମା। ତ ଚାଲ, ଶାଗ ଗଣ୍ଡେ ବି ତୋଳିକି ଯିମା। ଏ ଗେଟଅପ୍ରେ ଶାଗ ତୋଳିବା ଆଜି, ଦେଖାଉଛି ଆପଣମାନଙ୍କୁ ଶାଗ ତୋଳିକି। ବାଟା ଏବେ ଆମେ ଯାଉଛୁ ଶାଗ ତୋଳିବା ଲାଗି। ତ ଏବେ ଦେଖିପାରୁଥିବେ, ଏଇଟା ଏନେ କାଣା କାଣା ଅଛେ ଯେ ଲେଖା ହେଇଛେ, କିଏ ଜାନେ ପରମିସନ୍ ଅଛେ କି ନାଇଁ ଅଛେ ଯେ। ଆସିକି ଭିଡ଼ିଓ ବନେଇକି ଯାଇସାରିଲିନି। ହଁ, ମାତ୍ର ଚାରିଟା। ତ ପାଣି ଦେଖିପାରୁଥିବେ କେତେ ଜୋରରେ, ଆଜି ତ ପ୍ରବଳ ପାଣି ବଢ଼ିଛେ। ସମସ୍ତେ କହୁଛନ୍ ବେନା ଫିଟିବା ବୋଲି। ତ ଏଇନେ ସବୁ କାମ କରୁଛନ୍ ଆମର ସାହି ଲୋକମାନେ, ଆମ ସାହି ନା, ଉପର ସାହି ପିଲାମାନେ। ଆସୁଛୁ, ଆଖି ଖୋଲି ଦେଖିଲେ କରୁଛି। ଏଇନା ତ ରିଲ୍ସ ଭିଡ଼ିଓ ବନେଇ ସାରିଲୁଣି, ଶାଗ ବି ତୋଳି ସାରିଥିଲୁଣି ଅଲରେଡ଼ି। ଆଉ ଧାନ କ୍ଷେତରେ ମାନେ ଧାନ ଗଛ ତ ବଡ଼ ବଡ଼ାକ ହେଇଛେ, ବାକି ଲଇକି ତୋଳିଲା ବେଳକୁ ମୁହଁରେ ବାଜୁଛେ, ସବୁଆଡ଼େ ବାଜୁଛେ। ଆଉ କାଦ ବି ଆଣ୍ଠୁ ଆଣ୍ଠୁ ଏମିତି ସେ ଭିତରେ କାଦ ବି ହେଇଛେ, ତ ହେଥିଲାଗି ମୁଇଁ ସେନେ ଆରୁ ଭିଡ଼ିଓ ନାଇଁ କରିପାରିଲି। ଆଉ ଏଇଟା ତୋଳିକି ଆସି ସାରିବା ପରେ ବାହାରେ ଭିଡ଼ିଓ କରୁଛେଁ। ଆଉ ଏ ଶାଢ଼ୀ ବି ଆକ୍ଚୁଆଲି ପିନ୍ଧିକିନା ଭିତରକୁ ପଶି ନାଇଁ ହେଲା, ଖୋଲି ଦେଇକି ଯାଇଥିଲି। ତାରପରେ ଏଇଟା ମୁଇଁ ତାକୁ କହିଲି ଭିଡ଼ିଓ ଟିକେ ବନେଇଦେ, ମୁଇଁ ଶାଗ ଧରିଛେ, ମାନେ ତୋଳିଲା ବେଳକୁ ତ ଦେଖେଇ ନାଇଁ ପାରିଲି କାହାକୁ, ଆଉ ଏଇନେ ଟିକେ କରିଦେ ବୋଲିକି ବୋଇଲି। ଏଇଟା ଖରା ପ୍ରବଳ ହଉଛେ, ଦେଖାଉଛେ ଆପଣ, ଏଇଟା କହୁଛେ, ଖରା ପ୍ରବଳ। ଏତ୍କି ଖରାରେ ବି ଆମେ ଶାଗ ତୋଳି ଆସିଛୁ ବୋଲିକି। ଆଉ ମୁଣ୍ଡ ଏସା ରେଟ୍ରେ ଦୁଖେଲା ଯେ ଖରାରେ ନାଇଁ କୁହବାର୍ ଯେତେ ଗୁଡ଼େ। ଆଉ ପ୍ରବଳରୁ ପ୍ରବଳ ଶାଗ ବି ହେଇଛେ। ଆଉ ଏବେ ଏଇଟା ଘରକୁ ଯିମା ଆମେ, ଚାଲ। ଇ ଭିଡ଼ିଓଟା କିନି କେତେ ଲେଟ୍ରେ ଯାଉଛେ କହିବି, ହେଇଗଲାନ 8-10 ଦିନ, ଅଧିକା ଦିନ ହେଇଗଲାନ ଲେଖେ ଲାଗୁଛେ ମତେ। ଆଉ ମୁଇଁ ପୋଷ୍ଟ ନାଇଁ କରିଥିଲି, ଏଡ଼ିଟିଂ କରବାର୍ ଲାଗି ଟାଇମ୍ ନାଇଁ ଦଉଥିଲି। ଟାଇମ୍ ହେଉଥିଲା, ବାକି ଇଚ୍ଛା ନାଇଁ ଲାଗୁ, ଯେନ୍ତିକି କହୁଥିଲି ମୁଇଁ ପ୍ରାୟ ଭିଡ଼ିଓରେ, ଏବେ କହୁଛେଁ, ମାନେ ଇଚ୍ଛା ଲାଗୁନାଇଁ ଭିଡ଼ିଓ ବନେଇବା ଲାଗି ଏଥର ଆର୍। ତ ହେଇ କଥା, ହେଥିଲାଗି ଭିଡ଼ିଓଟା ଏନ୍ ଦିନ ଥିଲା, ମାନେ ଏଡ଼ିଟିଂ କରୁନାଇଁ ଥାଇ କି ପୋଷ୍ଟ କରୁନାଇଥିଲି। ଏବେ ଚାଲ, ଏଇଟା ଗଣ୍ଡରା ହେଇଗଲା ରେଡ଼ି, ଯିମା ଘରକୁ। ଖରା ପ୍ରବଳ ପ୍ରବଳ, ପୁରା ମୁଣ୍ଡ ଉଡ଼ି ଯାଉଛେ ବୋଲଛେ ଏଇଟା। ତାରପରେ ଆର୍ ଟିକେ ରିଲ୍ସ ଭିଡ଼ିଓ ବନେଇବି କାଁ ବୋଲିକି ଭାବୁଥିଲି, ଫେର୍ ଥାଉ ବୋଲିକି ନା ମାନେ ବୋଲି ଚପଲ ଏଇଟା ପିନ୍ଧିବି। ଚାଲ, ଏଇ କ୍ଷେତରୁ ତୁଲନୁ ଶାଗ ତକ, ପ୍ରବଳରୁ ପ୍ରବଳ ହେଇଛେ ଶାଗ, କିନ୍ତୁ ସବୁଆଡ଼େ ନାହିଁ, ଯେନ୍ ହେଇଛେ ହେଇଛେ ହେଇଛେ, ଯେନ୍ ମେଲା ମେଲା ଅଛି ଧାନ ଗଛ ମଝି ମଝି ଆକରେ। ଏବେ ଯିମା ଘରକୁ। ତ ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୋଟେ ଫ୍ରେଶ୍ ବ୍ଲଗ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିବେ, ଭିଡ଼ିଓ ଭଲ ଲାଗୁଛେ ବେଲେ ତ ଲାଇକ୍ ଗୋଟେ କରବାଟା ନାଇଁ ପସରିବେ। ଆଜି ମୁଇଁ କାହିଁ ଆସିଲି ବୋଲି ଭାବୁଛନ୍ କାଁ? ତ ଏନିକି ଆସିଥିଲି ପାଣି କଖାରୁଟେ ନେବାର୍ ଲାଗି କଞ୍ଚାଟା। ସେଦିନ ଦେଖିକି ଯାଇଥିଲି, ଛୁଟିଆ କଷିଟେ ହେଇଥିଲା ଯେ ନାଇଁ ନେଲି। ଆଜି ଦେଖିଲା ବେଳକୁ କିଏ ଯେ ନେଇଯାଇଛି ସେ କଷିଟା। ପଳେମା, କାଁ କର୍ମା, ଏନେ ତ ଆର୍ ନାଇଁ ହେଇ କିଛି। ସବୁ ପାଚିଗଲାନ, କଷି ହିଁ ଗୁଟେ ହିଁ ନାହିଁ। ଦେଖିପାରୁଥିବେ, ଏ ଭିତରେ ବି ଡୁଙ୍ଗଲି ନ ନାଇଁନ କଷି ଗୁଟେ ବି। ଗୁଟେ ଏଇଟା ଗୁଟେ ହେଇଛେ, ଭନ୍ତା ହେଇଯାଇଛି, ମାନେ ପାଚିଲାନ। ପାଣି କଖାରୁଟା ଆଜି ତରକାରୀ ବନେଇବି ବୋଲିକି ଭାବୁଥିଲି, ରାଇତା। ହବନି, ହବନି ତ ଆଉ କ'ଣ କରିବା? ଚାଲନ୍ତୁ ଫ୍ରେଣ୍ଡସ୍ ମାନେ, ପଳେଇମା। ସଜନା ଗଛ ସେଦିନ ମାଡ଼ି ପଇଲା, ବର୍ଷା ପ୍ରବଳ ହେଲା, ଧୁକା ପବନ ଯେ ଦେଖିପାରୁଥିବେ କେତେ ସଜନା କାଠ ହେଇଛେ। ଆର୍ ଏନେ ବି ସବୁ ପୁରା କେଡ଼େଟେ ଗଛ ହେଇଥିଲା, ଦେଖିଥିବେ ବି ଆପଣମାନେ ଯେନ୍ ଆଗ ଥର। ଆମ ଘର କେମିତି ଦେଖାଯାଉଛି ଭିଉ ଇଆଡ଼ୁ। ଏନେ ବହୁତ ସାରା ଭିଡ଼ିଓ ବନା ହେଇଛେ। ତାପରେ ଏପଟେ ସେମିଆ ଟିକେ ବସେଇକି ଯାଇଥିଲି, ଆସିଲା ବେଳକୁ କେମିତି ରେଟ୍ରେ ଫୁଟୁଛି ଯେ ଦେଖିପାରୁଥିବେ। ତରକାରୀ ମସଲା ଘାଣ୍ଟିଲା ଭଳିଆ ଘାଣ୍ଟା ହେଉଛି ସେମିଆକୁ। ଆଉ ଟିକେ ହବ ବୋଧେ, ଗ୍ୟାସ୍ ଟିକେ କମ୍ କରିଦେମା। ଏପଟେ ଚୁଲିରେ ଭାତ ବସେଇଛେଁ। ଦେଖିବା ଚୁଲିର ଅବସ୍ଥା। ଆଜି ମାଟି ଟିକେ ଦେମା ଚୁଲିରେ, ନିଆଁ ଟିକେ ପେଲେଇ ଦେମା ଟିକେ। ତ ଏବେ ହେଇଗଲା ଉପର ବେଳା ଟାଇମ୍। ଟାଇମ୍ ହେଇଗଲାନ ପାଖାପାଖି 3:30 କି 4 ହେତି ହେଇଗଲାନ। ତ ଚାଲ, ଏବେ ମୁଇଁ ଆମର୍ ଚୁଲିର ଅବସ୍ଥା ଯେନ୍ ଗଲା ଭିଡ଼ିଓରେ ଦେଖିଛ, ସେଟା ମୁଇଁ ଏବେ ମାନେ ମାଟି ଲେସିବି। ଆଉ ଦେଖିପାରୁଥିବେ, ଚୁଡ଼ି ତକ ଇ ହାତରୁ ଇ ହାତକ ସବୁ ତକ କାଢ଼ି ଦେଇଛେଁ। ଏ ହାତରେ ଯେହେତୁ ମୁଇଁ ମାଟି ଲେସିବି, ତ ହେଥିଲାଗି ଏ ହାତରୁ ଏ ହାତକ ସବୁ ତକ ଦେଇ ଦେଇଛେଁ, ମାନେ ନହେଲେ ମାଟି ହେଇଯିବା। ଆଉ ଏଇଟା ଦୁଇ ପଟ ରଖିଦେଇଛେଁ ଲାଷ୍ଟକ, ମାନେ ଏପଟକୁ ଟେକିଦେଲେ ଏତ୍କିରୁ ମାଟି ହେଲେ ବି ଚଳବା। ଚାଲ, ମୁଇଁ ଦେଖାଉଛେଁ ମାଟି କେନି ଆଣି ରଖିଛେଁ। ମାନେ ମାଟି ଲେସି ସାରିଲେ ମୁହଁରେ ଟିକେ ଲଗେଇବି, ଯାହା ବି ଲଗେଇବା କଥା ସିନ୍ଦୁର ଫିନ୍ଦୁର ଲଗେଇନେ, ବାକି ତେଲ ଲଗେଇକି ରାମ୍ପି ହେଇ ଦେଇଛେଁ। ଆଉ ଲଗେଇନେ କିଛି। ମାଟି ଲେସି ସାରିଲେ ଏମିତି ତ ସବୁ ଅସ୍କୁଟିଆ ମସ୍କୁଟିଆ ହେବି, ତ ସେତକ ଏକାଥରେ ଯେନ୍ ସଫା କରିବି, ସେଟା ଗୁଟେ ମାଡ଼କେ ଧୁଆ ହେଇକିନା ଆସିକି ଲଗେଇବି। ହେଥିଲାଗି ଟେଙ୍ଗେ ଟେଙ୍ଗେ କରୁଛି ତ ହେଲା। ଏକ ଫୁଲ ବଗିଚା, ବିଛେଇ ଦେଇଛି ପ୍ରେମ ଗାଲିଚା। ତ ଦେଖିପାରୁଥିବେ ଫ୍ରେଣ୍ଡସ୍, ଏତ୍କିରୁ ଇଟା ମୁଇଁ ଲେସି ଦେଲି, ଏତ୍କି ହେଲା। କାଲ୍କି ଆର୍ ଟିକେ ଟିକେ ଦେଇଦେବି, ସବୁଦିନ ଟିକେ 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 କରିକି ଇ ଏରିଆଟା ସବୁଆଡ଼େ ଦେଇଦେବି। ଆର୍ ଯାହା ବାକି ଥିବା ଘର ଆଗ ବି ଟିକେ ଟିକେ ଏନ୍ତି ଏନ୍ତିକି ଦେଇଦେବି। ଏକା ଦିନକେ ତ ଲେସବାର ସମ୍ଭବ ନାଇଁ ହେଇପାରେ ମୋ ଦ୍ୱାରା। କାଁ କର୍ମା, ଟିକେ ଟିକେ ଦେଇଦେମା। ତାରପରେ ମୁଇଁ ବି ଇଟା ଧୁଆ ଧୁଇକି ସବୁଆଡ଼େ ପଳେଇ ଆସିଛେଁ, ଚୁଡ଼ି ବି ଚେଞ୍ଜ କରିଦେଇଛେଁ, ସବୁ ଦୁହି ହାତରେ ଠିକ୍ ଠିକ୍ ଅଛେ। ତ ମୁହଁଟା ଟିକେ ପୁଛି ଦେସି। ହଁ, ହଁ, ଯାଉଛେଁ। କରେଣ୍ଟଟା ବି ପଳେଇଛେ। ସାଥୀ ଗୋଟେ ସୁନ୍ଦର। ଆଜିର୍ ଭିଡିଓ ଏତ୍କି ହିଁ ଥିଲା। 2 ଦିନ 3 ଦିନର ଭିଡିଓ ଟିକେ ଟିକେ ଯୁଡ଼େଇ ଯୁଡ଼େଇକିନା ଏଇଟା 3 ଦିନର ଭିଡିଓ ଗୁଟେ ଭିଡିଓ କରିଛେଁ। 3 ଦିନର କାଁ, ନାଇଁ, 2 ଦିନରଟା, 2 ଦିନର ଭିଡିଓ ଗୁଟେ ଭିଡିଓ ଯୁଡ଼େଇଛେଁ। ତ ପହିଲାରୁ ଆପଣମାନେ ଏଡିଟିଂରୁ ଜାଣିପାରୁଥିବେ। ଆଉ ଏଇଟା ଗଧା ପଧା ସବୁ ସାରିଲା ପରେ ମୁଇଁ ଲୁଗାପଟା ସବୁ କାଚି ଆନିଛେଁ, କାଚିକି ଶୁଖେଇ ଦେଇଥିଲି। ଶୁଖେଇ ସାରିଲା ପରେ ଏଇଟା ଚଉତା ଚଉତି କରିଦଉଛେଁ ଟିକେ। ଆଉ ତା ସେପଟେ ମୁଣ୍ଡର ପୁରୀ ହଉଛନ୍, ତ ଦେଖିପାରୁଥିବେ ବସିଛନ୍। ଆଉ ଏଇଥର କିନି ଶାଢ଼ୀ କମ୍ ପିନ୍ଧୁଛେଁ, ନାଇଟି ଟିକେ ଅଧିକା ପିନ୍ଧୁଛେଁ। ନୂଆ ନୂଆ ନାଇଟି ହେଇଛେ କିନି, ଏବେ ନ କିଣା ହେଇଛେ। ତ କେତେ ଦିନ ପରେ ପକେଇଦେବି, କିଏ ଆର୍ ପିନ୍ଧୁଛେ ନାଇଟିକି ବୋଲବି। ଯେଥିରେ ବି ପିନ୍ଧିବି ରାତି ବେଲ, ଦିନ ବେଲେ ଆର୍ କିଏ ପିନ୍ଧୁଛେ? ଏଇଟା ନୂଆ ହେଇଛେ କିନି ନାଇଟିଟା, ତ ଦିନ ବେଲେ ହେଥିଲାଗି ପିନ୍ଧି ଦଉଛେଁ। ଆଉ ଲୁଗାପଟା ଚଉତି ଦେ, ଆର୍ କାଁ କହେମା, ଆଜିର୍ ଭିଡିଓ ଏତ୍କି ହିଁ ଥିଲା। ଏନେ ଭିଡିଓଟା ରଖୁଛେଁ। ଭିଡିଓ ଶେଷ ପର୍ଯ୍ୟନ୍ତ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ତ thank you. କରି ମୁଇଁ ଖେଲା ଯିମି।